መርሐበ ብኩም ወደለ ዲብ ህሌኩም ቃድር ሰላመትነ ትብጽሐኩም። መተቅብለት ተለፍዝዮን ኤርትርያ ዮም 20 ማዮ 2025 ቱ። ናይለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ካከማ አዩ ዲብ አርእስ አክባር እግል ነአስተብዴ። ልእኮታት አሰናይ ዒድ ሕርየት ልተላል ሀላ። ሄራር ተዕሊም እሰኖታት ሕርየት ከምሰል ወሰከት ሸርሐ። መሕበር ወጠን አዋልድ አንሳት በርናምጅ ዒድ ሕርየት ሰርገለያ። ምን አክባር ካርጅ፣ ሜርሐት ፈረንሳ፣ ብሪጣንያ ወከነደ እስራኤል ዲብ ቅጣዕ ቀዘ ትወድየ ለህሌት ፊራሮ ዐስከርየት ቃወመው። ፖላንድ ወድወል ቅብለት አትላንቲክ ኔቶ ምስል ሩስያ ዲበ ለትሓደድ ድዋራት ተድሪብ ዐስከሪ አንበተያ። ወኢመፋሀመት ዲፕሎማስየት ኢራን ወብሪጣንያ ለአኬት ገበይ ዲብ ጸብጥ መጽእ ከምሰል ህሌት ሸርሐ። አርእስ አክባር ታብዕ ጸናሕኩም። ዲብ ተፋሲል አክባር ግነት ዐደ ሜርሐት ጀምሁርየት ፈረንሳ ወጀምሁርየት አነምሳ፣ ጀምሁርየት ኮርያ፣ እብ መናሰበት 34ይት ሰነት ዒድ ሕርየት እግል ሸዐብ ወሕኩመት ኤርትርያ ልእኮታት አሰናይ ነድአው። ርኢስ ጀምሁርየት ፈረንሳ ኢማኑዌል ማክሮን ወርኢስ ጀምሁርየት አነምሳ አሌክሳንደር ቪንዲርቢል እግል ርኢስ ኢሳያስ አፈወርቂ ታመት ዓፍየት ወእግል ሸዐብ ኤርትርያ ህዬ ሰላም ወመትቀዳም ተምነው። ለሜርሐት እንዴ አትለው ምስል ኤርትርያ ለቦም ተ ዕላቀት እግል ልጠውሮ ከምሰል ከድሞ ሸርሐው። ምን ሰነት ድራሰት 1971 ወ72 እስክ ሰነት ድራሰት 2022 2023 መሻረከት አንሳት ዲብ ዐገሎ ተዕሊም ምን ረውደት እስክ ካልኢት ደረጀት እብ ሐድ 305 ምእታይት ዐቦት ከምሰል ሰጀለት ሸርሐ። ተቅሪር እግል ሀለ ግናቱ ምን ከልሹም መሐመድ እግል ልትቀደም ቱ። ምን ሰነት ድራሰት 1971 72 እስክ ሰነት ድራሰት 2022 23 መሻረከት አንሳት ዲብ ዐግሎ ተዕሊም ምን ረውዳት እስክ ካልአይት ደረጀት እብ ሐድ 305 ምእታይት ዐቦት ሰጀለት። እብ አሳስ ተቅሪር ውዛረት ተዕሊም፣ ዲብ ሰነት ድራሰት 1971 72 ሐድ 99400 ለዐለ ቅያስ መሻረከት፣ ዲብ ሰነት ድራሰት 2022 23 ዲብ ዝያድ 346600 ወቀላ። እትሊ ለትሸረሐ ሰኖታት፣ ዓም ብዝሐ ደረሰ ምን ረውዳት እስክ ካልአይት ደረጀት ምን 212987 ዲብ 759451 ክም ዜዳ፣ እሊ በህለት ህዬ 330 ምእታይት ዐቦት ክምሰልታ ለሐብሬ አፍሀመት። ዐደድ ደረሰ ረውዳት እበ ከስስ ዲብ ሰነት ድራሰት 1971 72 ሐድ 6460 ለዐላ፣ ዲብ 2022 23 እት 56000 ክምሰል ወቀላ፣ እትለ ደረጀት እላ 3319 ሌጠ ለዐለ ዕልብ አዋልድ፣ ዲብ ዝያድ 27000 ክምሰል ወቀላ ለተቅሪር ለአፍህም። እምበል እሊ፣ ብዝሐ ዲብ መአንብታይት ደረጀት ለተዐደው ደረሰ፣ ምን ሐድ 151000 ዲብ ዝያድ 417000፣ ብዝሐ አንሳት ህዬ፣ ምን 69236 ዲብ ዝያድ 190000 ዐባ። ዲብ ምግባይት ደረጀት ህዬ፣ ዓም ብዝሐ ደረሰ ምን 27917 ዲብ 190275፣ አንሳት ህዬ ምን 13503 ናይ 70000 ወሱክ እንዴ ሰጀለ፣ ዲብ 84044 ክምሰል ወቀለ አብርሃ። እሊ ክእነ ዲብ እንቱ፣ ዲብ ካልአይት ደረጀት ዓም ዐደድ ደረሰ ምን 27627 ዲብ 95479፣ ናይ አዋልድ ህዬ ምን 13346 ዲብ 44930 ክም ዜዳ ልትአመር። ነሐምደኪ ከልሹም መሐመድ። ዲብ ብዕድ ኸበር ምን ንትዐደ፣ መሕበር ወጠኒ አዋልድ አንሳት ኤረትርያ መናሰበት 34ይት ሰነት ዒድ ሕርየት፣ ዐጃይብ ወፈራሰት ኤረትርየት አንሳይት ዲብ ግድለ ሕርየት ወሐሽሞት ስያደት ዐማር ለሸርሕ በርናምጅ ዮም 20 ማዮ ዲብ አስመረ ሰርገላ። ለውቁላም ሰብ ሰልጠት ሕኩመት ወጀብሀት ለሐድረው ወዒድ መመቅርሐይት ለዒድ አሰይደ ዛይድ መስፍን ዲብ ለአስመዐታ ከሊመት፣ ዐቦት ዳይመት አንሳት እግል ኩሉ መጃላት እግል ትትወቀል መሕበር ምስል ኩለን ሰብ ሽርከቱ ወጀሃቱ እንዴ ተዓወነ ሸቀ ከም ጸንሐ እንዴ ሐበረት፣ መሻረከት ዲብ ሰያሰት፣ ትጃረት፣ ዓፍየት፣ ተዕሊም፣ እዳረት ወሜርሒት ዐቦት ከም ሰጀለት አፍሀመት። እተ መናሰበት ሄራር 10 ሰነት መሕበር ወጠን አዋልድ አንሳት ኤረትርያ ዲብ በርናምጅ ዐማር ወዐጃይብ ፈራሰት ኤረትርየት አንሳይት ለሸርሕ ፍልም ወሳይቂ ወበርናምጅ ፈን ቀደመ። እሊ ክእነ ዲብ እንቱ፣ እብ መናሰበት ዒድ ሕርየት እብ መሕበር ሐዮት ብስር እዴህ አንሳት እቅሊም ምግብ ለዳለ ዕፌ ፈርያት ዲብ ዮም 19 ማዮ ዲብ መዲነት አስመረ ሻርዕ ሹሀዳ አፌት ውዛረት ትጃረት ወሰናዐት ከሰተ። እሊ እብ 12 አንሳት ለዳለ እስክ ዮም 25 ማዩ ለልተላሌ ዕፌ አሽቃል አሻም ከዕሌ ለበብስ አግዳድ፣ ርስም፣ ውራቅ፣ ዕጨይ ወአክያጥ ወነሲጅ ከምክም። እት ለትፈናተ መዳይን ጀርመን፣ ኢጣልያ ወስዑድያ ወአሜሪከ ለነብሮ ምዋጥኒን መርበይነ ድርዕነ ብሐንቴ ለትብል ስቅራ 34 ሰነት ዒድ ሕርየት ኤረትርያ እብ ነያረት ዐየደው። አዜመ ተቅሪር እግል ሀለ ግናቱ ምን ሳልሕ ሙሰ ወድ ሐቢብ እግል ንታብዑ። እት ለትፈናተ መዳይን ጀርመን፣ ኢጣልያ፣ ስዑድያ ወአሜሪከ ለነብሮ መዋጥኒን መርበይነ ደርዕነ እበ ትብል ስቅራት፣ 34 ዒድ ሕርየት ኤረትርያ እብ ነያረት ዐየደው። ስካን ጀርመን መዳይን ኑረንበርግ፣ ስቱትጋርት፣ ሃይደልበርግ፣ ፍሪድበርግ ወሙንሽንግላድባኽ ዲብ ዮም 17 ማዮ፣ ፍገሪትለ ጃልያት ወዓኢላት ዲብ ጂል ሐዲስ ለወደያሁ ፊራሮ ለሸርሕ ዐለ። እት መዲነት ኑረንበርግ መስኡል ሽኡን ተንፊዝየት ሰፋረት ኤረትርያ አሰይድ ዮሃንስ ወልዱ፣ ዲብ ፍራንክፈርት ቁንስል ዓም አሰይድ ክብረአብ ከሰቴ፣ ዲብ ፍሪድበርግ ህዬ መስኡል ሽኡን ጃልያት ወሸዐብ አሰይድ ጠዓመ ሀይሌ ለዒድ ለከስስ ከሊማት አስመዐው። ዒድ ሕርየት ዲብለ ተርፈየ መዳይን ጀርመን እት ዮም 31 ማዩ እግል ልግበእ ቱ። እብ ጀህት ብዕደት ዲብ ኢጣልያ መዳይን ሮማ፣ ካታንያ ወፒዛ ለነብሮ መዋጥኒን፣ ዲብ ዮም 18 ማዮ እት ወጠኖም፣ ባንዴራቶም፣ ሀውየቶም ወዓዳቶም ለቦምተ ፍቲ ወሕሽመት ለሸርሕ ዒድ ወደው። እት መዲነት ሮማ ዲበ ገብአ ብዝሓም መዋጥኒን ለሻረከው እቱ በራምጅ፣ ሰፊር ኤረትርያ ዲብ ኢጣልያ አሰይድ ፍስሐጽዮን ጴጥሮስ እንደ ሐድራ፣ እብ ሰበት ቀሎት ዕለት 24 ማዮ ወዲባ እግል ልትበጸሕ ለተሐለፈ መሐለኪት ወለትደፈዐ እስትሽሃድ ሸርሐባ። 34 ዒድ ሕርየት ኤረትርያ ዲብ መዳይን ሚላኖ፣ ቦሎኛ፣ ፈረንዛ፣ ቶሪኖ፣ ብረሽያ፣ ባሪ፣ ናፖሊ፣ ፓሌርሞ፣ ፓዶሻ ወፓርደኖኔ ዮም 25 ማዮ፣ ዲብ ፓርማ ወቨሮና ህዬ ዮም 1 ጁን እግል ልትዐየድ ቱ። እሊ ክእነ ዲብ እንቱ፣ ዲብ አሜሪካ ጃልያት ኤረትርያ ወስካን ሃሪስበርግ፣ ፔንሰልቫንያ ዲብ ዮም 17 ማዮ ዒድ ሕርየቶም ክም ዐየደው ምነ አካን ለበጽሐተነ ሐብሬ አፍሀመት። ሕድ እበ ሸቢህ እት ጃዛን ለነብሮ መዋጥኒን ዲብ ዮም 16፣ 17 ወ18 ማዮ ዓያድ ጋምል ሰርገለው። ነሐምደካ ሳልሕ ሙሰ ወድ ሐቢብ። አዜመ ዲብ ብዕድ ከበር ምን ንትዐዴ፣ መአሰሰት ብሑስ ሐርስ ሐልሐሌ ዲበ ሐልፈያ 34 ሰነት ዲብ በርከት እተይ ዘሪእ ዶር ዐቢ ከም ቀደመት ዕላቃት ዓም ውዛረት ሐርስ ሐበረት። አዜመ ተቅሪር እግል ሀለ ግናቱ ምን ሳልሕ ገማ እግል ንታብዑ። መአሰሰት ብሑስ ሐርስ ሐልሐሌ፣ ዲበ ለሐልፈያ 34 ሰነት ዲብ በርከት እተይ ወዘሪእ ዶር ዐቢ ከም ቀደመት ዕላቃት ዓማ ውዛረት ሐርስ ሐበራ። እብ አሳስለ ሐብሬ ዲብ ሕፍዝ አርዛቅ ጄኔቲክ፣ አስክ እለ ዝያድ 60,000 ጀርቤ ናይ 160 ጅንስ ብቅል ሕፍዝ ከም ህላ፣ ዲብ አሳናይ ዘሪእ ህዬ ዲብ ሐልሐሌ፣ ጋሕቴላይ፣ ሽዕብ፣ አቁርደት፣ ሻምብቆ፣ ሐጋት ወገሉጅ ዲበ ለህላ ሰብዕ ንቃጥ ብሑስ 45 ጅንስ ወጂብ ዘሪእ ስርናይ፣ ሽዒር፣ ማሼላ፣ ብልቱግ ወዕፉን፣ ሱፍ ወቅርጡጥ ከም ጠወራ ተአመራ። ከም ፍገሪት ናይ እሊ እተይ ዘሪእ ምነ ልሙድ እብ ዝያድ ዕጽፍ ለልዓቡ ዘሪእ ወጂብ ዲብ ሐረስቶት ከም ትወዘዐ፣ 34 ጅንስ ሐመሊት ወ36 ጅንስ ፍሬታት እንዴ ትጠወረ ሐረስቶት ከም ተህየባ ተሐበራ። እብ ዓፍየት ብቅል እግል ልተሌ ሳፊ ወምን ሕማም ናጊ ላቱ እብ ብሑስ ለተአከደ ዘሪእ ዲብ ሐረስቶት እግል ልትካፈል ጅህድ ገብእ ከም ህላመ ትወደሐ። እት መጃል ብሑስ አርዛቅ ጠቢዐት እስክ እለ ዝያድ 15,000 ናይ ትርበት፣ ዝያድ 480 ናይ ማይ ወዝያድ 1,700 ሸትል፣ ዝያድ 160 ናይ ሽፍር ብሑስ ከም ገብአ ተቃሪር ውዛረት ሐርስ ለአፍህም። እምበል እሊ፣ ዲብ 260 ጅንስ ዐለፍ ንዋይ አክደር ብሑስ ገብእ እት ህላ፣ ለፍገሪት ትረከበት ምኑ ዲብ ሐረስቶት ከም ትወዘዐ ወጅንስ ንዋይ ወጂብ እግል ልትባዘሕ ብሑሳት ገብእ ከም ህላ ለወሳይቅ ለሐብር። መአሰሰት ብሑስ ሐርስ እትሊ ወክድ እሊ፣ ምና ለአባቱ 268 መቅደረት አዳም፣ ለ34 ምእተይት ባሕሲን ሐርስ ከምቶም ልትአመር። ነሐምደከ ሳልሕ እድሪስ ገመ ዜማ፣ እት አቅሊም ዐንሰበ እብ መናሰበት ዒድ ሕርየት ደረሰ ወሕርየት እበ ትብል ስቅራት፣ ዲብ ዮም 13 ማዮ ለአንበተ ሳምን ሕርየት መዳርስ እት ዮም 17 ማዮ እብ ነያረት ተማ። እታ እት መዲነት ከረን ዲበ ገብአት ዓደት ካቲመ፣ ጀላብ ሕርየት ወለትደፍዐ ዐውል፣ ባንዴረት ወወጠን ለሸርሕ ናይ ዓዳት ወፈን በርናምጅ ከም እብ ደረሰ ከምሰል ቀደመት ሸርሐ። መስኡል ፈረዕ ተዕሊም አቅሊም ዐንሰበ ኡስታዝ ክፍላይ ዐንደሚካኤል እታ አስመዐያ ከሊመት፣ ለሀደፍ ሳምን ለትወድሕ ከሊመት ሰዋልፍ ወጠን ዲብ ደረሰ እግል ልስበቅ፣ ሕርየት እግል ትምጸእ ወስያደት እግል ትትሐሸም ለትደፍዐ ዐውል ቃሊ እግል ልፍሀሞ ወታሪኮም ወሀውየቶም ዋጅብ እግል ለአምሮ ምህም ከም ቱ ወደሐ። መስኡል መክተብ ተዕሊም ሙዴርየት ከረን መምህር ዮሴፍ ዑቅበስላሴ እብ ጀህቱ፣ ሳምን ሕርየት መዳርስ እግል ሳልሰይት ሰነታት ገብእ ከምሰል ህሌት እንዴ ሸርሐ፣ ናይ ዮም ዓመት ፍንቲት ወለሔሰ መዳሊት ከምሰል ገብአ እግላ አፍሀማ። ለልታብዕ ጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን ዲብ አክባር ካርጅ ምን ንትዓዴ፣ ሜርሐት ፈረንሳ፣ ብሪጣንያ ወከነዳ፣ እስራኤል ዲብ ቅጣዕ ቀዘ ትወድዩ ለህሌት ፊራሮ ዐስከርየት እንዴ ትቃወመው እብ ሻፍግ እግል ልብጠር ትላከው። ርኢስ ፈረንሳ ኢማኑዌል ማክሮን ወርኢስ ውዘራእ ብሪጣንያ ኬር ስታመር ወርኢስ ውዘራእ ከነዳ ማርክ ከሪኒ እብ ዮም 19 ማዮ ዲበ ሀበዉ ሸርሕ ሕበር፣ እስራኤል ዲብ ቅጣዕ ቀዘ ትወድዩ ለህሌት ህጁማት ሐቆ የብጠረቱ ምስዳር ከምሰል ነስኦ ሐዘረው። ዲብ ቅጣዕ ቀዘ መሻክል እንሳንየት ዲበ አኬት ደረጀት ባጽሕ ከምሰል ህላ እንዴ ሐበረው፣ ለሜርሐት እስራኤል ራድኢት እንሳንየት እግል ኢትእተ ለወዴቱ መነዕ እድንያይ ቃኑን እንሳንየት ለከይድ ከምቱ እንዴ ሐበረው፣ እብ ሻፍግ እግል ልርታዕ ወራድኢት እምበል ሕዱድ እግል ትእተ አተፈቀው። እብ ተውሳክ፣ እስራኤል ዲብ ግንራሪ ምውዳቅ ጸሓይ ትወድዩ ለህሌት አስባብ ወእት ኢመስኩበት መንጠቀት ለትተብዖ አሳሳት ደውለት ፈለስጢን ለተሓውን ከምቱ እንዴ ሐበረው፣ ሐል እግል ክልኤ ደውለት ከምሰል ለአይዶ አከደው። ፖላንድ ብዝሓት አንፋር ድወል ቅብለት አትላንቲክ ኔቶ ምስል ሩስያ ዲበ ልትሓደድ ተድሪብ ዐስከሪ ከም አንበተየ ትሸርሐ። እሊ አስክ ግርበት ወርሕ ማዮ ለልተላለ ተድሪብ ሐድ 3600 አስለሐት ጥዉር ሻርክ እቱ ከምሰል ህለ ተሐበረ። እተ ተድሪብ ምን ዮም ምን ሐምስ ደውለት ለመጽኦ ዐሳክር ሻርኮ ከምሰል ህለው ውዛረት ድፋዕ ፖላንድ ሐበረት። ሀደፍ ለተድሪብ መቅደረት ዐስከርየተ እግል ትምዘን ከምቱ ልትሀደግ ምንመ ሀላ፣ እግለ እት ሩስየ ጨቅጥ ወዴ ወካልእ ከምሰል ህለ ሰብ መቅደረት ለሐዝሮ። ኔቶ ዲብ ምፍጋር ጸሓይ ኤሮባ ትወድዩ ለህሌት ሐረከት ዐስከርየት እብ ፍንቲት ሐቆ ሐርብ ዩክሬን ከም አደቀበቱ መተቅብለት ለሐብሮ። እብ አሜሪከ ለልትመራሕ ሕልፍ ቅብለት አትላንቲክ ሐርብ ዩክሬን እግል ልትኬለም ለዐበ ዶር ወደ ከምሰል ህለ ልትሐሜ። ናይ ደንጎበ ኸበር፣ ኢመፋሀመት ዲብሎማሲ ኢራን ወብሪጣንያ ለአኬት ገበይ ጸብጥ ከምሰል ህሌት ሸርሐ። እሊ ለሸርሐ፣ ሕኩመት ኢራን ምን ቃኑን ዐድል በረ ላቱ ስጅን ምዋጥኒን እግል ትትቃወም ዲብሎማሲ ብሪጣንያ እንዴ ትላኬት ሐቆለ ሀድገት፣ ሕኩመት ብሪጣንያ እብ ጀህታ ዲብ ወራታታ ስለለ ለሸኬት ሰለስ ምዋጥኒን እብ ሰለስ መክተብ ሰፊር ኢራን ዲብ መክተብ ውዛረት ካርጅየት ከምሰል ደብአት ዲባ ልትሀደግ እቱ ለህለ ወክድ ቱ። ሕኩመት ኢራን አሲር ናይ ተድሪብ ብሪጣንያ ለነብሮ መዋጥኒን እድንያይ ቃኑን ለከይድ ወአትሻፋግ ሲያሰት ለልአከ ከምሰልቱ ሕብርት ህሌት ወእባህየ ሳቅት ህሌት። አርእስ አክባር እንዴ ደገምነ እግል ንሳረሕ ምንኩም። ልእኮታት አሰናይ ዒድ ሕርየት ልተላሌ ህላ። ሄራር ተዕሊም ሰኖታት ሕርየት ከምሰል ወሰከ ትሸርሐ። መሕበር አዋልድ አንሳት በርናምጅ ዒድ ሕርየት ሰርገለያ። ዲብ አክባር ካርጅ፣ ሜርሐት ፈረንሳ፣ ብሪጣንያ ወከነደ እስራኤል ዲብ ቅጣዕ ቀዘ ትወድዩ ለህሌት ፊራሮ ዐስከርየት ቃመው። ፖላንድ ወድወል ቅብለት አትላንቲክ ኔቶ ምስል ሩስያ ዲብ እትሓድ ተድሪብ ዐስከሪ አንበተያ። ኢመፋሀመት ዲፕሎማሲ ኢራን ወብሪጣንያ ለአኬት ገበይ ጸብጥ ከምሰል ህሌት ሸርሐ። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ህለ። ምሴት ኬር ወበርከት ምስል ለተለኩ።